हेलो फ्रेंड्स, जय भीम जय भारत। वेलकम टू माय अनदर न्यू ब्लॉग। तो आज आम तीन टा आसी चुके हैं जानी छो। तो एटा जंटा तंगवाल काय काय बोला फमरी चल छे आवाज के जानी की आवाज आसु छे तो जानी पर दो ना गाना चल छे। तो आम तीन जना आसी छु, मौसम भी खराब छे और मोर वॉइस आवाज को पहुंचे की केनता जे जानी होते की केनता जे मैं भी जान करवा सेटा टिके ज्यादा होती नहीं। तो आज फमरी केनता होते चलो तुमको दिखाऊं आम तीन टा आउ स्टार्टिंग तुमको देखे नु चलो। तो वीडियो रे बनीता लास्ट तक हमर YouTube चैनल मा तोला प्लीज सब्सक्राइब करो और बेल आइकन पे प्रेस कर दो। तो चलो फ्रेंड्स जीवा जल्दी भोजन जेनटा कि भगवान प्रसाद बोलुछन। आम तो भात शाग बोलसुँ ना तो बहुत मात्रा से मैंने कहन व्वेटिंग रहा कथा देखी पार थो। तो चलो शेष साउंड तो मोर साउंड तुमको सुनने भी होती चलो देखमा कतरा अच्छे कैमरा तो खास नहीं आसवा खावा पीवाटा कमी नहीं ना रही
ଭୋଜନ ହେଉଛେ ଇଆଡ଼େ, ଆଉ ଆମେ ସିଆଡ଼କେ ଯିମା, ସିଆଡ଼କେ ଏ ଦେ ବୁଢ଼ାବୁଢ଼ୀ ମନକର ଲୋକ ବସିଦେମା ନ ଆର କିଛି ନାଇଁ ଏ ହଁ ହଁ କେନ୍ତା ଅଛି ଚନୁଟ ମାଲ ହେଇଟା ଭଲ ବନି ଚଲ ଗୋଟେ ବସି କେନ ଲୋକ ବସମା ଚାଲ ବସମା ମୁଠେ ଖାଇଦେମା ଭଗବାନ ପକତା ତରଫ ଯିମା ଆଉ ଶୁଣି ଜାଣି ନା ବାକି ପ୍ୟାକ୍ ପ୍ରସାଦ ତ ସରିଲା ହେଲେ କାହାକୁ ପାଇଛନ୍ ଭଗବାନର ପ୍ରସାଦ ଉପରୁ ପଡ଼ବା ଆଇଛନ୍ ତ ଚାଲ ଆମେ ଜଲ୍ଦି ଜଲ୍ଦି ଯିମା ବ୍ଲକ୍କେ ଜଲ୍ଦି ଲଗୁନ୍ ଆର୍ ଖଡ଼େ ଯିମା ଆଉ ତାର ପଛେ ବ୍ଲକ୍କେ ଏଣ୍ଡ କରିଦେମା ତ ଅନ୍ଧାର ବି ଆସୁଛେ ଜଲ୍ଦି ତ ବାଟ ଘାଟ ବି ନେଇ ଦିଶ ମାନେ କାହା କର ଦେଉଛନ୍ ମୋର ଦାନ୍ତ ମୁଁ କାଲି ଦିଶୁଛନ୍ ଦେଉଛୁ ବିଜୁଳି ବେଶୀ ମାତ୍ର ଏଫାର ବାଟ ଅଛି ତ ଚାଲବ ଘର ଭିତରେ ପଲେଇଛୁ କେ ଗୋଟେ ଘର ଭିତରେ ପଲେଇଛୁ ଘର ଭିତରେ ଯିବା ନନି ଚାଲବ ଚାଲ ଖାଇବା ସାନ ନାଇଁ ଆମେ ଯିବା ଡାରେ ବର୍ଷା ହେଇପାରିବ ଜୋରଦାର ହେବା ବର୍ଷା ଚାଲ ଯିବା ନା କେବ ଗାଁ ବି 4-5 କିଲୋମିଟର ହେବା ବାକି ଏଇଟା ଚନୁରମାଲ ହେଉ ତମକେ କହିବାଟା ପାଖରେ ଯେତେ ଚନୁରମାଲ ଚାଲିଛେ ମହରି ଆମର ଗାଡ଼ି ଆମେ ଚାଲୁ ଆମେ ତିନିଟା ଲାଇଟ୍ ଦେଇ ଦେଖୁଛନ୍ତି ଆଖି ମାନେ ବହୁତ ବହୁତ ରହିଲୁ ବ୍ଲକ୍ ଏଣ୍ଡ କରୁ ଯାହା ରହିଲୁ ଆଇ ଲାଇକ୍